ܚܙܝܢ̈ܐ ܡܘܚܒ̈ܐ، ܡܟ ܕܒܚܙܝܐ ܐܚܢܢ ܝܘܚ ܓܘ ܡܬܐ ܕܬܠܣܩܘܦ، ܘܗܕܝܐ ܝܠܗ ܡܝܩܪܐ ܦܘܐܕ، ܡܫܬܐܠܢܐ ܕܡܛܟܣܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܫܠܡܐ ܠܘܟ. ܫܝܢܐ ܥܙܝܙܝ. ܪܒܝ، ܡܨܬ ܐܡܪܬ ܠܢ ܐܢܐ 200 ܐܪܙܩ، ܗܕܝܐ ܡܬܝܠܗ ܣܝܥܬܐ ܕܥܘܕܪܢܐ ܐܣܝܪܝܢܝܐ ܣܝܣܬ، ܕܐܟܝ ܡܦܠܘܚܬܘܢ ܠܗ ܩܐ ܐܢܫ̈ܐ؟ والله ܡܦܠܘܚ ܠܗ ܘܠܘܟ ܡܝܪܬܢ نازحين ܕܝܠܗ ܐܬܝ ܡܘܨܠ، ܬܠܣܩܘܦܐ، إنه اللجنة الخيرية ܙܐ ܝܠܗ ܡܘܙܥܐ أرزاق ܩܐ عوائل نازحة ܕܐܬܝ ܠܗ ܕܐܗܐ ܡܘܨܠ، ܣܥܬ 11 ܙܐ ܝܠܗ ܐܬܝ ܛܠܢ ܡܦܠܘܚ ܠܗ ܐܢ ܡܢܕܝܢ̈ܐ ܛܠܝ. ܟܡܐ عوائل، ܟܡܐ ܟܠܦܬܐ ܐܝܬ ܣܘܪܝܐ؟ ܣܘܪܝܐ ܝܠܗ 120 عوائل، ܘܐܚܪܢܐ ܥܪܒܝܐ ܝܠܗ. ܝܥܢܝ ܐܘܦ ܩܐ ܥܪܒܝܐ ܡܦܠܘܚܐ ܝܬܘܢ؟ ܗܐ، ܐܘܦ ܩܐ ܥܪܒܝܐ. ܝܥܢܝ ܐܝܬ ܝܠܗ ܓܘ ܬܠܣܩܘܦ؟ ܐܝܬ ܝܠܗ ܓܘ ܬܠܣܩܘܦ، نعم. ܬܝ ܠܗ ܚܕܟܡܐ ܓܘ مدارس، ܚܕܟܡܐ ܓܘ ܒܬܘܢ̈ܐ ܥܬܝܩ̈ܐ، ܟܡ ܡܬܒܚ ܠܗ ܗܕܟ ܕܠܐ إيجار، ܦܬܚ ܠܢ ܒܬܘܢ̈ܐ ܕܝܬܢ ܓܘ ܡܬܐ ܘܟܡ ܡܬܒܚ ܠܗ. ܝܥܢܝ ܡܨܝܐ ܝܬܘܢ ܩܕ ܡܬܓܒܪܘܬܘܢ ܠܗ ܐܢܐ ܐܢܫ̈ܐ ܟܠܗ ܕܝܠܗ ܐܬܝܐ ܕܝܗ ܓܘ ܕܐܢܐ ܐܚܘܠܬ̈ܐ ܕܡܘܨܠ؟ ܒܠܐ ܠܐ ܝܠܗ ܡܢ، ܝܥܢܝ ܠܝܬ ܠܗ ܬܠܣܩܘܦ ܐܝ قدرة إنه ܟܠܗ مستوعبي ܠܗ. ܐܝܬ ܗܘܐ ܠܢ ܣܘܪܝܐ ܐܬܝܐ، ܚܕܟܡܐ ܡܢܝܗܝ ܕܥܪܝ ܠܡܘܨܠ. مع العلم ܥܒܕ ܠܢ اتصال ܒܝܗ، ܐܡܝܪܢ ܛܠܝ ܟܘ ܚܕ ܠܐ ܕܥܪ ܠܡܘܨܠ، ܕܥܪܝ. ܩܡܘ ܕܥܪܝ ܝܥܢܝ؟ ܕܥܪܝ ܒܬܪ دعايات ܕܫܡܥ ܠܗ إنه ܠܝܬ ܟܘ ܡܢܕܝ ܓܘ ܡܘܨܠ ܘܝܠܗ ܕܘܢܝܐ ܒܗܪ ܘܡܗܝܡܢ ܠܗ ܘܕܥܪܝ. ܕܥܪܝ ܕܝܗ ܘܠܐ ܬܡܐ، ܠܐ ܦܝܫ ܟܕܝ ܠܐ ܒܥܝ ܦܠܛܝ ܘܠܐ ܒܥܝ ܦܝܫܝ ܬܡܐ، ܠܐ ܒܥܝ ܚܝܝ ܓܘ ܡܘܨܠ، ܝܥܢܝ حقيقة ܡܢ أوضاع ܕܝܠܗ ܓܘ ܡܘܨܠ. ܦܕܐܗܐ ܐܢ ܕܝܬܢ ܝܠܗ 120 عوائل ܦܝܫ ܠܗ ܐܟܐ ܣܘܪܝܐ. ܒܣܝܡܐ. ܥܪܒܝܐ ܝܠܗ. ܒܣܝܡܐ ܪܒܐ. ܥܙܝܙܝ. ܚܙܝܢ̈ܐ ܡܘܚܒ̈ܐ، ܐܕܝܐ ܬܦܩܚ ܡܝܩܪܐ ܘܝܠܝܡ. ܫܠܡܐ ܠܘܟ. ܪܒܐ ܒܫܝܢܐ. ܪܒܝ ܘܝܠܝܡ، ܐܢܐ ܟܡܐ جولات ܝܘܬ ܙܠܐ ܒܣ ܠܐ ܝܘܬ ܦܠܝܛܐ ܡܨܘܬܐ، ܡܨܬ ܚܕܟܡܐ ܐܡܪܬ ܠܢ ܐܢܐ ܟܡܐ ܡܬܘ̈ܬܐ ܙܝܠ ܠܘܟܘܢ، ܟܡܐ ܐܢܐ ܒܬܪ ܕܐܝܐ أزمة ܕܡܘܨܠ؟ ܒܕܘܙܘܬܐ ܡܢ ܝܘܡܐ ܕܫܘܪܐ ܠܗ ܐܝܐ أزمة ܕܡܘܨܠ، ܐܢܫ̈ܐ ܕܝܢܐ ܥܪܩܐ ܡܢ ܡܘܨܠ ܐܬܐ ܠܗ ܠܐܢܐ ܡܬܘ̈ܬܐ ܕܩܘܪܒܐ ܕܡܘܨܠ، ܩܪܚ ܠܗ ܕܫܬܐ ܕܢܝܢܘܐ، ܝܠܗ ܐܝܟ ܬܠܣܩܘܦ، ܒܥܫܝܩܐ، ܐܠܩܘܫ، ܒܚܦܢܐ، ܒܚܠܬܐ ܫܪܦܝܐ، ܬܠܟܝܦܐ، ܐܢܫ̈ܐ ܕܝܢܐ ܪܒܐ ܐܬܐ ܠܗ ܡܢ ܐܘܡܬܢ، ܡܢܝܢܗ ܒܠܟܐ ܐܝܬ ܒܚܕ 450 ܟܠܦܬ ܕܝܘܚ ܝܗܒܠܗ ܐܚܢܝ ܩܐ جمعية الآشورية الخيرية، ܗܝܪܬܐ ܝܠܗ ܐܝܐ سلة غذائية ܐܡܪܚ ܠܗ ܩܐ ܕܐܢܐ ܐܢܫ̈ܐ ܕܝܢܐ ܕܝܠܗ ܐܬܝܐ ܡܢ ܡܘܨܠ، ܓܘ ܕܐܘܐ وضع ܠܐ ܒܣܝܡܐ ܠܐܢܐ ܡܬܘ̈ܬܐ ܕܕܫܬܐ. ܝܥܢܝ ܗܕܝܐ ܝܘܚ ܓܘ ܬܠܣܩܘܦ. ܩܡ ܟܡܐ ܝܘܡܢ̈ܐ ܬܢ ܗܘܐ ܐܢܐ ܡܢܝܟܘܢ. ܝܘܚ ܓܘ ܒܥܫܝܩܐ ܘܒܗܙܢܐ ܘܓܘ ܥܘܡܪܐ. ܗܐ، ܐܕܝܐ ܓܘ ܬܠܣܩܘܦ ܝܘܚ، ܐܝܬ ܡܢܝܢܗ ܝܠܗ ܚܕ 120 ܟܠܦܬܐ ܒܢܝ̈ ܐܘܡܬܐ ܕܝܢ. ܗܘ ܕܩܡ ܟܡܐ ܝܘܡܢ̈ܐ ܕܝܬܘܢ ܐܦ ܐܬܝ ܡܢܢ ܝܘܚ ܓܘ ܒܥܫܝܩܐ ܘܡܬܘ̈ܬܐ ܕܒܥܫܝܩܐ. ܐܦ ܬܡܐ ܝܘܚ ܚܕ 135 ܟܠܦܬܐ ܡܢ ܕܐܝܐ ܡܬܐ ܕܦܘܪܘܙܐ. ܠܐ، ܗܕܝܐ ܐܢܐ ܒܩܪ ܗܘܐ ܠܝ ܡܢ ܩܕܡ ܡܢܘܟ ܐܡܝܪܗ 200 ܟܠܦܬܐ ܝܠܗ، ܐܝܢܐ 200 ܟܠܦܬܐ، ܗܐ، ܒܣ ܐܢܝ ܠܐ ܝܥܢܝ ܟܠܗ ܒܢܝ̈ ܐܘܡܬܢ ܝܠܗ ܡܢ ܐܝܢܐ ܐܬܝ ܝܗܒܠܗ. ܐܘܚ ܝܗܒܠܗ، ܗܐ. ܒܣܡܐ ܓܢܘܟ. ܡܘ ܐܝܬܠܘܟ ܡܢܕܝ ܐܚܪܢܐ ܒܬܪ ܕܐܝܐ، ܒܬܪ ܕܐܢܐ ܡܘ ܐܝܬܠܘܟ ܐܚܪܢܐ ܚܘܦܛܐ ܗܪ ܓܘ ܕܐܝܐ ܡܬܚܐ ܝܥܢܝ؟ ܕܘܙܘܬܐ ܐܚܢܝ، أكيد ܝܠܗ ܩܢܛܪܘܢ ܕܝܢܝ ܓܘ ܕܗܘܟ ܘܬܡܐ ܗܘܠܗ ܐܦ ܐܢܫ̈ܐ ܕܝܢ ܕܡܘܨܠ ܣܝܩܐ ܠܕܗܘܟ. ܘܚ ܒܝܕ ܚܕܟܡܐ قوائم ܐܡܪܚ ܠܗ ܫܡܘܢܢ̈ܐ ܩܕ ܐܦ ܬܡܐ ܝܘܚ ܠܗ. ܘܒܛܠܒܐ ܝܘܚ ܡܢ ܐܢܫ̈ܐ ܕܝܢ ܕܝܢܐ ܓܘ ܒܕܪ ܕعراق، خارج العراق، ܩܕ ܗܝܪܝ ܩܐ ܕܐܢܐ ܐܢܫ̈ܐ ܩܕ ܡܨܚ ܥܒܕܚ ܠܗ ܚܕ ܡܢܕܝ، ܝܥܢܝ ܝܕܥܝܬܘܢ، ܪܒܐ ܣܘܩܐ، ܣܘܩܐ ܝܠܗ ܩܕ ܐܢܫ̈ܐ ܥܪܩܐ ܝܠܗ ܡܢ ܒܬܐ، ܡܢ ܫܒܩܐ ܡܢܕܝܢ̈ܐ، ܒܬܝ̈ܬܐ ܝܠܗ ܠܚܕ ܕܘܟܬܐ ܐܚܪܬܐ، ܠܐ ܝܠܗ ܡܫܟܘܚܐ ܗܝܟ ܡܢܕܝ. ܠܐ ܒܬܐ، ܠܐ ܡܢܕܝ ܕܐܟܠܐ، ܠܐ ܚܫܒܝܬܐ، ܠܐ ܚܡܐ. ܘܗܕܝܐ ܬܘܚܙܝܐ ܪܒܐ ܚܡܐ ܝܠܗ ܓܘ عراق. ܦܐ ܝܠܗ ܪܒܐ ܒܣܝܡܬܐ ܐܢ ܐܢܫ̈ܐ ܕܝܢ ܬܡܐ ܗܝܪܝ ܩܐ ܕܐܢܐ ܐܢܫ̈ܐ ܩܕ ܡܨܚ ܥܒܕܚ ܠܗ ܚܕ ܡܢܕܝ. ܒܣܝܡܐ ܪܒܐ. ܒܣܝܡܐ.